အာရက္ခပြည်သူပြည်သားဘောရုအားလုံး သာလီစွပါ။ ကျွန်တော်ရို့ Arakan Princess Media ကနန့် ကြိုဆိုပါရေ။ အေနေ့ ရခိုင်သက္ကရာဇ် 1387 ခုနှစ် ကဆုန်လဆန်း 7 ရက်၊ ခရစ်နှစ် 2025 ခုနှစ် မေလ 3 ရက် စနေနေ့ မုထဘဲ တိုင်းထာရေ သတင်ꩻတိကို စတင်ထုတ်လွှင့် တင်ဆက်ပီလွော်ပျာ ဖြစ်ပါရေ။ အေနေ့ မုထဘဲ သတင်ꩻစေကိုရို့ခ ကျွန်တော် ထွန်းစံဦးနန့်အတူ အကျွမ်းမြို့မြရို့က တင်ဆက်ပီလွော်ဖို့စွပါ။ ဟုတ်ပါရေ မမျိုးမြ။ ဒေနေ့ မုထဘဲမှာ နားထောင်ကြရဖို့ ပြည်တွင်းသတင်ꩻတိ ကတော့ခ မောင်တောမှာ နေအိမ် ဖောက်ထွင်း ခိုးယူနီသူတိကို အာရက္ခပြည်သူ့တော်လှန်ရေးအစိုးရ စစ်တပ် လိုက်လံဖမ်းဆီး အရေးယူနီပါရေ။ စစ်တွေမှာ ရပ်ကွက်အုပ်ချုပ်ရေးမှူးတယောက်ကို စစ်ကောင်စီ 2 နှစ် ထောင်ဒဏ် ချမှတ်လိုက်ပါရေ။ တောင်ကုတ်မှာ အာရက္ခတပ်တော်က မီးရှင်းလင်းရေး လုပ်ငန်းတိကို အင်တိုက်အားတိုက် လုပ်ဆောင်လွော်ဟိနေရေ သတင်ꩻတိပါ။ မမျိုးမြဘောကို ရောက်ဟိနေရေ ပြည်ပသတင်ꩻတိကိုလည်း တခေါက်လောက် ပြောပြပီးပါဗလား။ ဟုတ်ပါရေ ကိုထွန်းစံအောင်။ အကျွမ်းဘောသို့ ရောက်ဟိနေရေ ပြည်ပသတင်ꩻတိ ကတော့ခ နောင်ချို၊ ကျောက်မဲ၊ သီပေါ၊ မိုးကုတ်၊ မိုးမိတ်ရို့က တပ်ဆုတ်ဖို့ စစ်ကောင်စီ တောင်းဆိုမှုကို PSLF က ပယ်ချလိုက်ပါရေ။ နှစ်ဖက် တွေ့ဆုံဆွေးနွေးမှု သဘောတူညီမှု မရဟိဘဲနန့် ပြီးဆုံးလွော်ပါရေ။ ဗန်းမော် တိုက်ပွဲ ဆက်လက် ပြင်းထန်နီပါရေ။ အိန္ဒိယနန့် ပါကစ္စတန်အကြား တင်းမာမှုကို လျှော့ချဖို့အတွက် အမေရိကန်နန့် ကုလသမဂ္ဂက တောင်းဆိုလိုက်ပါရေ။ ယင်း ပြည်ပသတင်ꩻတိ အပါအဝင် တခြား စိတ်ဝင်စားဖို့ ကောင်းရေ အားကစားသတင်ꩻတိကို လည်း တင်ဆက်ပီလွော်ဖို့ ဟိပါရေ။ အရင်ဦးဆုံး အနေနန့် အကိုဘောသို့ ရောက်ဟိနေရေ ပြည်တွင်းသတင်ꩻတိကို တခေါက်လောက် ပြောပြပီးပါဗလား။ ဟုတ်ပါရေ မမျိုးမြ။ အရင်ဦးဆုံးတပုဒ် အနေနန့် မောင်တောမှာ နေအိမ် ဖောက်ထွင်း ခိုးယူနီသူတိကို အာရက္ခပြည်သူ့တော်လှန်ရေးအစိုးရ စစ်တပ် ဖမ်းဆီး အရေးယူနီပြီးကေ 4 လအတွင်း ဖောက်ထွင်း ခိုးယူသူ 130 ကျော်ကို ဖမ်းဆီး အပြစ်ပီးထားရေ သတင်ꩻပါ။ အာရက္ခတပ်တော် အပြီးသတ် သိမ်းပိုက်ထားရေ မောင်တောမြို့နယ်မှာ နေအိမ် ဖောက်ထွင်း ခိုးယူနီသူတိကို အာရက္ခပြည်သူ့တော်လှန်ရေးအစိုးရ၏ ပြည်သူ့လုံခြုံရေးနန့် တရားဥပဒေ စိုးမိုးရေးဌာန DLA တပ်ဖွဲ့ဝင်ရို့က စစ်တပ် လိုက်လံ ဖမ်းဆီး အရေးယူနီရေလို့ ဒေသခံတိက ပြောပါရေ။ အာရက္ခတပ်တော်ကြောင့် မောင်တောမြို့ကို အပြီးသတ် သိမ်းပိုက် ထိန်းချုပ်ထားပြီး အချိန်ကစလို့ အာရက္ခပြည်သူ့တော်လှန်ရေးအစိုးရ၏ DLA တပ်ဖွဲ့ဝင်ရို့က နေအိမ် ဇီးဆိုင်ခန်းတိကို ဖောက်ထွင်း ခိုးယူနီသူတိကို စစ်တပ် လိုက်လံ ဖမ်းဆီးပနာ အပြစ်ပီး အရေးယူနီစွပါ။ ယင်းထဲက 2025 ခုနှစ် ဇန်နဝါရီလ 1 ရက်နေ့ကနန့် ဧပြီလ 30 ရက်နေ့ထိ 4 လအတွင်း မောင်တောမြို့ပေါ်ဟိ နေအိမ်၊ ဇီးဆိုင်ခန်းတိနန့် တခြား ဌာနဆိုင်ရာ ရုံးတိက ပစ္စည်းတိကို ဖောက်ထွင်း ခိုးယူသူ 130 ကျော်ကို အာရက္ခပြည်သူ့တော်လှန်ရေးအစိုးရက ဖမ်းဆီးပနာ ပြစ်မှု ကြီးစဉ်ငယ်လိုက် အပြစ်ပီးနီရေလို့ မောင်တောဒေသခံတယောက်က ပြောပါရေ။ ယင်းတု ဧပြီလ 28 ရက်နေ့ နေခင်းဘက်က မောင်တောမြို့ ကညနရပ်ကွက်ဟိ နေအိမ်တိက ဖောက်ထွင်း ခိုးယူသူ ရခိုင်နန့် ဟိန္ဒူ 30 ကျော်ကို DLA တပ်ဖွဲ့ဝင်ရို့က ဖမ်းဆီးခရေလို့ ဆိုပါရေ။ ယင်းအပြင် ယင်း ဖောက်ထွင်း ခိုးယူသူ 130 ကျော်ထဲက မောင်တောမြို့ဟိ ကုလသမဂ္ဂ အချည်းသူငယ်များရန်ပုံငွေအဖွဲ့ UNICEF ရုံးကနန့် ဗလာစာ ဦးထုပ်တိကို ခိုးယူခရေ ဂုတ်စောင့် နှစ်ယောက်ကို ထောင်ဒဏ် 3 နှစ်ထိ ချမှတ်ထားရေလို့ သိရပါရေ။ အာရက္ခဒေသက မသမာလုပ်ပါသားတချို့ကြောင့် အာရက္ခတပ်တော် သိမ်းပိုက်ထားရေ ပလက်ဝအပါအဝင် အာရက္ခဒေသ မြို့ရွာတိမှာ မြို့သိမ်းပြီးစ ကာလက တရားဥပဒေ စိုးမိုး အားနည်းခစွာကို အခွင့်ကောင်းယူပနာ တိုက်ပွဲတိကြောင့် ဘေးလွတ်ရာသို့ တိမ်းရှောင်ခခဲ့ရရေ ဒေသခံတိ နေအိမ်တိ ဇီးဆိုင်ခန်းတိက တန်ဖိုးဟိ ပစ္စည်းတိကို ဖောက်ထွင်း ခိုးယူခကေစွာ ဖြစ်ပါရေ။ အာရက္ခပြည်သူ့တော်လှန်ရေးအစိုးရ အနေနန့်လည်း ယင်း ဖောက်ထွင်း ခိုးယူနီသူတိကို စစ်တပ် လိုက်လံ ဖမ်းဆီး အပြစ်ပီးလွော်ဟိနေပင် ခိုးရပါ ပစ္စည်းတိကိုလည်း သေချာ သိမ်းဆည်းပနာ ပိုင်ရှင်တိ လက်ထဲသို့ အခမ်းအနားနန့်တကွ ပီးအပ်လွော်ဟိနေကြောင်း သိရပါရေ။ စစ်တွေမှာ ရပ်ကွက်အုပ်ချုပ်ရေးမှူးတယောက်ကို စစ်ကောင်စီ 2 နှစ် ထောင်ဒဏ် ချမှတ်လိုက်ရေ သတင်ꩻပါ။ ပြီးခရေ ဧပြီလ တတိယပတ်မှာ စစ်တွေမြို့က ရပ်ကွက်အုပ်ချုပ်ရေးမှူးတယောက်ကို စစ်ကောင်စီက လူကုန်ကူးမှုဥပဒေ ပုဒ်မ 38 (က) နန့် 2 နှစ် ထောင်ဒဏ် အနှစ် 20 ချမှတ်လိုက်ရေလို့ ထောင်ချမှတ်ခံရသူ၏ မိသားစုနန့် နီးစပ်သူတိက ပြောပါရေ။ ထောင်ဒဏ် ချမှတ်ခံရသူမှာ စစ်တွေမြို့ စက်ရုံစုရပ်ကွက်က စစ်ကောင်စီခန့် အုပ်ချုပ်ရေးမှူး ဖြစ်သူ ဦးလင်းလင်း 41 နှစ် ဖြစ်ပါရေ။ ဦးလင်းလင်းကို အမျိုးသမီးတိကို တရားမဝင်အဖြစ် ရုပ်စော်ဖို့ ပို့ဆောင်ဖို့ စီစဉ်နီရေလို့ ဆိုပနာ လူကုန်ကူးမှုဥပဒေ ပုဒ်မ 38 (က) နန့် 2025 ခုနှစ် မတ်လအတွင်းမှာ နေအိမ်အတွင်းက လာရောက် ဖမ်းဆီးခစွာ ဖြစ်ရေလို့ မိသားစုနန့် နီးစပ်သူတယောက်က ပြောပါရေ။ ဦးလင်းလင်း ဖမ်းဆီးခံရလို့ 2 လလောက် အကြာမှာ စစ်ကောင်စီ စစ်တွေမြို့နယ် တရားရုံးကနန့် စစ်ကောင်စီက ထောင်ဒဏ် အနှစ် 20 ချမှတ်လိုက်စွာ ဖြစ်ရေလို့ သူက ဆိုပါရေ။ ဖက်ဆစ် စစ်ကောင်စီ ထိန်းချုပ်ထားရေ စစ်တွေမြို့မှာ စစ်ကောင်စီကြောင့် အမျိုးသားတိကို နည်းလမ်းပေါင်းစုံနန့် အကြောင်းမျိုးမျိုးပြပနာ မတရား ဖမ်းဆီးနီရေအတွက် မြို့ခံတိမှာ စိုးရိမ်ထိတ်လန့်နီကြရရေလို့ လည်း သိရပါရေ။ ပြီးခရေ မတ်လ 26 ရက်နေ့ကလည်း စစ်တွေမြို့ မောင်းကန်ဟံဘော်ရပ်ကွက်က ဒေသခံပြည်သူ အမျိုးသား နှစ်ယောက်ကို မတရားသင်း ဆက်သွယ်မှုဆိုင်ရာ ဥပဒေ ပုဒ်မ 17(၁) နန့် ဖက်ဆစ် စစ်ကောင်စီက ထောင်ဒဏ် 3 နှစ်စီ ချမှတ်ခသင့်စွာ လည်း ဖြစ်ပါရေ။ ဆက်လက်ပြီးကေ တောင်ကုတ်မှာ အာရက္ခတပ်တော်က မီးရှင်းလင်းရေးကို အင်တိုက်အားတိုက် လုပ်ဆောင်လွော်ဟိနေရေ သတင်ꩻပါ။ တောင်ကုတ်မြို့နယ်မှာ ဖက်ဆစ် စစ်ကောင်စီ ထောင်ထားခရေ မြေမြှုပ်မိုင်းနန့် စစ်ကျန်လက်နက် အန္တရာယ် ရှင်းလင်းရေး လုပ်ငန်းတိကို အာရက္ခတပ်တော် AA က အင်တိုက်အားတိုက် လုပ်ဆောင်နီရေလို့ ဒေသခံတိက ပြောပါရေ။ အရင်က ဖက်ဆစ်စစ်ကောင်စီ တပ်စွဲစခန်းချနီထဲကရေ ရပ်ရွာတချို့ကို မေလ 1 ရက်နေ့မှာ အာရက္ခစစ်သည်တော်တို့စွာ ဒေသခံပြည်သူ ပြန်လည်နေထိုင်ဖို့ အဆင်ပြေစေဖို့နဲ့ လာလာရေတိ အဆင်ပြေချောမွေ့စေဖို့ ရည်ရွယ်ပနာ ဘေးဝဲယာတလျှောက်က ဖက်ဆစ်စစ်ကောင်စီတပ်တို့ကရေ မိုင်းတိကို ရှင်းလင်းမှုတိ ပြုလုပ်ခရေလို့ ရပ်ရွာတာဝန်ရှိသူတယောက်က Arakan Princess Media သို့ ပြောပါရေ။ ယင်းမိုင်းရှင်းလင်းရေး လုပ်ဆောင်ခရေ ကာလအတွင်း လူနေအိမ်ခြံနဲ့ လမ်းဘေးဝဲယာတိမှာ ဖက်ဆစ်စစ်ကောင်စီတပ်တို့ကရေ နင်းမိုင်းလုံးရေ 22 လုံးကို အာရက္ခတပ်တော် တပ်ဖွဲ့ဝင်တို့က ရှင်းလင်းနေခရေလို့ သိရပါရေ။ ဖက်ဆစ်စစ်ကောင်စီစွာ တောင်ကုတ်မြို့နယ်တွင်းက လူနေအိမ်တိကို ခံတပ်စခန်းအဖြစ် ခုခံဖို့ အသုံးပြုခပြီးကေ အိမ်ခြံ၊ အိမ်ခြံဝင်းဝနဲ့ လူလမ်းတိမှာ မြေမြှုပ်မိုင်းတိကို ရည်ရွယ်ချက်ရှိရှိ ထောင်ထားခရေအပြင် စစ်ကျန်လက်နက်တိကိုလည်း မဆာမခြင် စွန့်ပစ်ထားခစွာ ဖြစ်ပါရေ။ အာရက္ခပြည်သူ့တော်လှန်ရေးအစိုးရအနေနဲ့လည်း အာရက္ခဒေသတွင်း မိုင်းနဲ့ စစ်ကျန်လက်နက် အန္တရာယ် ပညာပေးဟောပြောပွဲတိ မိုင်းအန္တရာယ်ဆိုင်ရာ သတိပေးစေဖို့တိ၊ မိုင်းအန္တရာယ်ဆိုင်ရာ အသိပညာပေး လက်ကမ်းစာစောင်တိ ဖြန့်ဝေစွာတိ မိုင်းရှင်းလင်းရေးလုပ်ငန်းတိကို ဆက်တိုက်လုပ်ဆောင်လျက်ရှိနေပါရေ။ ဟုတ်ပါရေ။ ဒီနေ့မွေးထားပဲ နားထောင်ကြရဖို့ ပြည်ပသတင်းတိထဲက ပထမဦးဆုံးတစ်ပုဒ်အနေနဲ့ နောင်ချို၊ ကျောက်မဲ၊ သီပေါ၊ မိုးကုတ်၊ မိုးမိတ်တို့က တပ်ဆုတ်ဖို့ စစ်ကောင်စီတောင်းဆိုမှုကို PSLF က ပယ်ချလိုက်ပါရေ။ နှစ်ဖက်တွေ့ဆုံဆွေးနွေးမှု သဘောတူညီမှုမရရှိဘဲနဲ့ ပြီးဆုံးလာပါရေ။ ပလောင်ပြည်နယ် လွတ်မြောက်ရေးတပ်ဦး၊ တအာင်းအမျိုးသား လွတ်မြောက်ရေးတပ်မတော် PSLF TNLA သိမ်းပိုက်ထိန်းချုပ်ထားရေ နောင်ချို၊ ကျောက်မဲ၊ သီပေါ၊ မိုးကုတ်၊ မိုးမိတ်တို့ကနေ ဆုတ်ခွာပေးဖို့ ဖက်ဆစ်စစ်ကောင်စီတောင်းဆိုမှုကို PSLF က ပယ်ချလိုက်ပြီးနောက်မှာ နှစ်ဖက်တွေ့ဆုံဆွေးနွေးမှုတိ ထပ်ဆောင်းတိုးမလာနိုင်သေးဘဲနဲ့ ပြီးဆုံးလာရေလို့ PSLF က မေလ 2 ရက်နေ့မှာ ထုတ်ပြန်ပါရေ။ နစက မြန်မာစစ်ကောင်စီ ကိုယ်စားလှယ်တိက နောင်ချို၊ ကျောက်မဲ၊ သီပေါ၊ မိုးကုတ်၊ မိုးမိတ် စရေဒေသတိမှာ ပလောင်ကိုယ်ပိုင်အုပ်ချုပ်ခွင့်ရဒေသ ဖြစ်တဲ့ နမ့်ဆန်နဲ့ မန်တုံမြို့နယ်အတွင်းက တအာင်းတပ်မတော် တပ်ဖွဲ့ဝင်တိအားလုံးကို ပြန်လည်ဆုတ်ခွာဖို့ တောင်းဆိုချက်ကို PSLF ကိုယ်စားလှယ်တိက သဘောမတူနိုင်လို့ နှစ်ဖက်အပြန်အလှန်ဆွေးနွေးမှု ထပ်ဆောင်းမတိုးနိုင်ဘဲ နှစ်ဖက်အပစ်အခတ်ရပ်စဲဖို့အတွက် လာဖို့ ဩဂုတ်လမှာ ထပ်လို့တွေ့ဆုံဖို့လို့ သဘောတူညီခခဲ့ပါရေလို့ ထုတ်ပြန်ချက်မှာ ဖော်ပြထားပါရေ။ ပလောင်ပြည်နယ် လွတ်မြောက်ရေးတပ်ဦး PSLF ၏ ဒုတိယဗိုလ်ချုပ်ကြီး တာကျော်ကျော် ဦးဆောင်ရေ ကိုယ်စားလှယ်နဲ့ စစ်ကောင်စီ၏ ဒုတိယဗိုလ်ချုပ်ကြီး ကိုကိုဦး ဦးဆောင်ရေ ကိုယ်စားလှယ်တိရေ တရုတ်နိုင်ငံ၏ ကြားဝင်စီစဉ်မှုနဲ့ ဧပြီ 28 ရက်နေ့နဲ့ 29 ရက်နေ့တို့မှာ အပစ်အခတ်ရပ်စဲနိုင်ဖို့အတွက် တရုတ်ပြည် ကူမင်မြို့မှာ တွေ့ဆုံဆွေးနွေးခခဲ့စွာလည်း ဖြစ်ပါရေ။ ယင်းတွေ့ဆုံဆွေးနွေးပွဲအတွင်း ဖက်ဆစ်စစ်ကောင်စီဘက်က လေကြောင်းကနေ ဗုံးကြဲခြင်း၊ လက်နက်ကြီးပစ်ခတ်ခြင်း၊ ဒရုန်းနဲ့ တိုက်ခိုက်ခြင်း၊ ထိုးစစ်ဆင်ခြင်း စရေပစ်ခတ်မှုတိကို အားလုံးရပ်တန့်ဖို့၊ တရုတ်မြန်မာနယ်စပ် ကုန်သွယ်ရေးလမ်းကြောင်းတိ ပြန်လည်ဖွင့်လှစ်ဖို့၊ ဒေသတည်ငြိမ်အေးချမ်းဖို့နဲ့ ကိုးကန့်တပ်ဖွဲ့ MNDAA ပိုင် ထပ်ဆောင်းတိုး အပစ်အခတ်ရပ်စဲရေး လုပ်နိုင်ဖို့အတွက် တရုတ်နိုင်ငံအထူးကိုယ်စားလှယ် မစ္စတာ တင်ချင်းကျောင်းက ကမကထပြုပနာ နှစ်ဖက်တွေ့ဆုံမှုတိ အမြန်ဆုံးတိုးတက်လာစေဖို့ ဆောင်ရွက်ခရေလို့ ထုတ်ပြန်ချက်အရ သိရှိရပါရေ။ ဆက်လက်ပြီးကေ ဗန်းမော်တိုက်ပွဲ ဆက်လို့ပြင်းထန်နေပါရေ။ ကချင်ပြည် ဗန်းမော်မြို့ကို အပြီးသတ်သိမ်းပိုက်နိုင်ရေးအတွက် မေလ 1 ရက်နေ့အထိ တိုက်ပွဲဆက်လက်ပြင်းထန်လို့ရှိရေလို့ KIA ပြန်ကြားရေးတာဝန်ခံ ဗိုလ်မှူးကြီးနော်ဘူက သတင်းမီဒီယာတိကို ပြောဆိုထားပါရေ။ 2024 ခုနှစ် ဒီဇင်ဘာ 4 ရက်နေ့က စတင်ဆင်နွှဲခရေ ဗန်းမော်မြို့သိမ်းစစ်ဆင်ရေးအတွင်း KIA ပူးပေါင်းတပ်က စစ်ကောင်စီတပ်စခန်း အများအပြားကို သိမ်းပိုက်ထားနိုင်ခပြီးနောက်မှာ တခြားကျန်ရှိနေသေးရေ တပ်စခန်းတိကို အပြီးသတ်သိမ်းပိုက်နိုင်ဖို့အတွက်လည်း လက်ရှိမှာ တိုက်ပွဲတိကို အရှိန်မြှင့်လုပ်ဆောင်လို့ရှိနေစွာ ဖြစ်ပါရေ။ ဗန်းမော်မြို့သိမ်းတိုက်ပွဲကို ကချင်လွတ်လပ်ရေးတပ်မတော် KIA ပူးပေါင်းတပ်နဲ့ စစ်ကောင်စီတပ်တို့အကြား တိုက်ပွဲတိဖြစ်ပွားချိန်မှာ 5 လနီးပါးအထိ ကြာမြင့်နေစွာလည်း ဖြစ်ပါရေ။ ယင်းတိုက်ပွဲတိဖြစ်ပွားနေချိန် စစ်ကောင်စီတပ်ဘက်က ဗန်းမော်မြို့ကို အဓိကအားဖြင့် လေကြောင်းတိုက်ခိုက်မှု၊ ဒရုန်းတိနဲ့ ပစ်ခတ်မှုတိအပြင် စစ်ကြောင်းထိုးဝင်ရောက်မှုနဲ့ လက်နက်ကြီးပစ်ခတ်မှုတိကို ဆက်တိုက်ဆိုရေပိုင် ပစ်ခတ်တိုက်ခိုက်မှုတိ ပြုလုပ်လို့ရှိနေကြောင်း သူကဆက်ပြောပါရေ။ ယင်းအပြင် စစ်ကောင်စီက မြန်မာပြည်တဝန်း ဧပြီ 23 ရက်နေ့ကနေ 30 ရက်နေ့အထိ အပစ်ရပ်ဖို့ ထပ်မံသက်တမ်းတိုး ကြေညာခခဲ့လေ KIA က ယာယီအပစ်အခတ်ရပ်စဲကြောင်း ထပ်လို့မကြေညာဘဲနဲ့ ဗန်းမော်မြို့ကို အပြီးသတ်သိမ်းပိုက်နိုင်ရေးအတွက် ဧပြီ 25 ရက်နေ့ကစလို့ ထိုးစစ်ကို ထပ်မံအရှိန်မြှင့်တင်လိုက်စွာလည်း ဖြစ်ပါရေ။ အရာတစ်ပုဒ်အနေနဲ့ အိန္ဒိယနဲ့ ပါကစ္စတန်အကြား တင်းမာမှုလျှော့ချဖို့ အမေရိကန်နဲ့ ကုလသမဂ္ဂက တောင်းဆိုလိုက်ပါရေ။ ကက်ရှ်မီးယားမှာ ဖြစ်ပွားခရေ အကြမ်းဖက်မှုတိုက်ခိုက်မှု တစ်ပတ်ကြာအထိ အိန္ဒိယနဲ့ ပါကစ္စတန်ကြားမှာ တင်းမာမှုတိ ဖြစ်ပေါ်ရေနေရာကနေ နျူကလီးယား ပိုင်ဆိုင်ထားရေ အိမ်နီးချင်း နှစ်နိုင်ငံအကြား စစ်ရေးအရ တိုက်ခိုက်ရန်စမူတိ ဖြစ်ပေါ်လာနိုင်စွာကြောင့် တင်းမာမူတိကို အမြန်ဆုံး လျှော့ချဖို့ အမေရိကန်နဲ့ ကုလသမဂ္ဂက တောင်းဆိုလိုက်ပါရေ။ ကုလသမဂ္ဂ အထွေထွေအတွင်းရေးမှူးချုပ် အန်တိုနီယို ဂူတာရက်စ်ရေ ပါကစ္စတန်ဝန်ကြီးချုပ် ရှဘတ်စ် ရှရိဖ်၊ အိန္ဒိယ ပြည်ပရေးရာဝန်ကြီး စူဘရာမဏံ ဂျေရှန်ကာရို့နဲ့ မေလ 29 ရက်နေ့မှာ တွေ့ဆုံခါပြီးကေ နှစ်နိုင်ငံအကြား ထိပ်တိုက်ရင်ဆိုင်မူတိရေ ကမ္ဘာကြီးအတွက် ကပ်ဆိုးတိ ဖြစ်ပေါ်လာနိုင်ရေအတွက် နှစ်ဖက်စလုံးမှာ တင်းမာမူတိ လျှော့ချဖို့အတွက် တိုက်တွန်းခါပါရေ။ ယင်းအတူ အမေရိကန်နိုင်ငံခြားရေးဝန်ကြီး မာကိုရူဘီယိုရေ အိန္ဒိယနိုင်ငံခြားရေးဝန်ကြီး၊ ပါကစ္စတန်ဝန်ကြီးချုပ်ရို့နဲ့ မေ 30 ရက်နေ့မှာ သီးခြားတွေ့ဆုံဆွေးနွေးပြီးကေ ငြိမ်းချမ်းရေးနဲ့ လုံခြုံရေးကို ထိန်းသိမ်းကတ်ဖို့ တောင်းဆိုခါပါရေ။ အိန္ဒိယနိုင်ငံ အုပ်ချုပ်တေ ကက်ရှ်မီးယားဒေသမှာ ဧပြီ 22 ရက်နေ့က ခရီးလွှာတိကို အကြမ်းဖက်သမားတိက ပစ်ခတ်တိုက်ခိုက်ခါလို့ လူ 26 ယောက် သေဆုံးခါပါရေ။ ယင်းဖြစ်ရပ်ကို အကြမ်းဖက်တိုက်ခိုက်မှု နောက်ကွယ်မှာ ပါကစ္စတန်က ကြိုးကိုင်ခါရေလို့ အိန္ဒိယအစိုးရက အခိုင်အမာ ပြောကြားပြီးကေ လက်တုံ့ပြန်တိုက်ခိုက်လွတ်ဖို့လို့ ပြောဆိုရာက လီပိန်နဲ့ ပိတ်တေအထိ တင်းမာမူတိ ဖြစ်ခါကတ်စွာပါ။ ယင်းအပြင် နှစ်နိုင်ငံ နယ်စပ်မျဉ်းတစ်လျှောက်မှာ နှစ်ဖက်တပ်ဖွဲ့ဝင်တိ အပြန်အလှန် ပစ်ခတ်မူတိလည်း ဆက်လက်ဖြစ်ပေါ်နေပါရေ။ ဟုတ်ပါတယ် မမြမ။ အခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးကတ်ပါမယ်။ ဂျူလီကူတိ ချန်ပီယံလိဂ် ဆီမီးဖိုင်နယ်ပွဲစဉ်ကို လွှဲချော်ပြီးနေ သတင်းပါ။ လာလီဂါ ထိပ်သီးကလပ် ဘာစီလိုနာအသင်း၏ ဘက် ကစားသမားဖြစ်သူ ဂျူလီကူတီစွာ သူ့၏ ဘယ်ဖက်ကန်ကောက်ကျိုး ဒဏ်ရာကြောင့် မေလ 6 ရက်နေ့ အင်တာမီလန်အသင်းနဲ့ ကစားဖို့ ရှိနေရေ ချန်ပီယံလိဂ် ဆီမီးဖိုင်နယ် ဒုတိယကျော့ပွဲစဉ်ကို လွှဲချော်ဖို့ ရှိနေပါရေ။ ပြင်သစ်လက်ရွေးစင် ဘက် ကစားသမား ဂျူလီကူတီစွာ ကုန်ခါရေ မေလ 1 ရက်နေ့က အင်တာမီလန်အသင်းနဲ့ တစ်ဖက် 3 ဂိုးစီ သရေကျခါရေ ချန်ပီယံလိဂ် ဆီမီးဖိုင်နယ် ပထမအကျော့မှာ ကန်ကောက်ကျိုး ဒဏ်ရာရရှိလာစွာပါ။ သူ့ဒဏ်ရာကို စစ်ဆေးမူတိ ပြုလုပ်ခါစဉ်မှာ ဘယ်ဖက်ကန်ကောက်ကျိုး ဒဏ်ရာရရှိနေစွာကို တွေ့ရပါရေ။ ကူတီဒဏ်ရာက 2 ပတ်လောက်တော့က အနားယူရပါဖို့ ဇာချိန် ပြန်လို့ ကစားနိုင်ဖို့လဲဆိုတာကို မသိပါလို့ ဘာစီလိုနာအသင်း၏ ထုတ်ပြန်ချက်မှာ ဖော်ပြထားစွာပါ။ အသက် 26 နှစ်အရွယ် ဘက် ကစားသမား ဂျူလီကူတီစွာ ဒေရာသီ ဘာစီလိုနာအသင်းအတွက် ပြိုင်ပွဲစုံ 53 ပွဲ ပါဝင်ကစားထားစဉ်မှာ ၄ ဂိုးသွင်းပြီးကေ ဂိုးဖန်တီးမှု ရှစ်ကြိမ် ပြုလုပ်ပေးထားပါရေ။ ဆက်လက်ပြီးကေ ဂျာမန်ဖလားကို ဘိုင်ယန်အမျိုးသမီးအသင်း ဆွတ်ခူးရရှိလာပါရေ။ မေလ 1 ရက်နေ့က အိမ်ကွင်းမှာ လက်ခံကစားခါရေ ဂျာမန်ဖလား ဗိုလ်လုပွဲမှာ အိမ်ရှင် ဘိုင်ယန်မြူးနစ် အမျိုးသမီးအသင်းက ဝါဒါဘရီမင် အမျိုးသမီးအသင်းကို ၄ ဂိုး 2 ဂိုးနဲ့ ဂိုးပြတ် အနိုင်ယူပနာ ဂျာမန်ဖလားကို ဆွတ်ခူးရရှိလာပါရေ။ ယင်းဗိုလ်လုပွဲစဉ်မှာ တိုက်စစ်မှူး လီရှူလာက ပွဲချိန် 6 မိနစ်၊ 65 မိနစ်၊ 79 မိနစ်ရို့မှာ ဟက်ထရစ် သွင်းယူပေးခါပြီးကေ ဘက်ကစားသမား ကာရိုလင် ဆွင်မွန်ကလည်း ပွဲချိန် 30 မိနစ်မှာ 1 ဂိုး သွင်းယူပေးခါပနာ ဆုဖလားကို ဆွတ်ခူးရရှိလာစွာပါ။ ဆုဖလားကို ဆွတ်ခူးရရှိခါလို့ ကကောင်းကြီး ဂုဏ်ယူမိပါရေ။ ဆုဖလားက အကျွန်တော်ရို့အတွက် သမိုင်းဝင် အခိုက်အတန့်ပါလို့ နည်းပြ အလက်ဇန်ဒရာ စတရက်စ်က ဆိုပါရေ။ ဘိုင်ယန်အမျိုးသမီးအသင်းစွာ ကလပ်အသင်းသမိုင်းတစ်လျှောက်က ဘွန်ဒက်စ်လီဂါ ဆုဖလားကို ဆွတ်ခူးရရှိပြီးကေ လေးရက်အကြာမှာ ဂျာမန်ဆုဖလားကို ဆွတ်ခူးရရှိလာစွာပါ။ ဘိုင်ယန်အမျိုးသမီးအသင်းအနေနဲ့ နည်းပြ အလက်ဇန်ဒရာ စတရက်စ် လက်ထဲမှာ 3 နှစ်တာကာလမှာ လေးကြိမ်မြောက် ဆုဖလားကို ဆွတ်ခူးရရှိထားကြောင်းလည်း သိရှိရပါရေ။ ဟုတ်ပါတယ် မမြမ။ နောက်ဆုံးတစ်ပုဒ်အနေနဲ့ အေရာသီပြီးကေ အဲရစ်ဒီယာ ဘိုင်ယန်မြူးနစ်ကနေ ထွက်ခွာဖို့ ရှိနေရေ သတင်းပါ။ အင်္ဂလန် ဘက်ကစားသမား အဲရစ်ဒီယာစွာ ယခု ဘောလုံးရာသီပြီးကေ အသင်းကနေ ထွက်ခွာဖို့ဖြစ်လို့ ဘိုင်ယန်မြူးနစ်အသင်းဘက်က မေလ 2 ရက်နေ့မှာ အတည်ပြုပါရေ။ အဲရစ်နဲ့ စာချုပ်သစ်အတွက် ကျွန်တော်ရို့ ဆွေးနွေးခါပါပြီ၊ သက်တမ်းတိုးဖို့ ဆန္ဒမရှိလို့ ဆိုပါရေ။ အသင်းအတွက် သူ့၏ ကြိုးစားအားထုတ်မူတိကို အသိအမှတ်ပြု ကျေးဇူးတင်ပါရေလို့ ဘိုင်ယန် အားကစားဒါရိုက်တာက ပြောဆိုထားစွာပါ။ အဲရစ်ဒီယာအနေနဲ့ ယခု ဘောလုံးရာသီပြီးကေ ကလပ်အသင်းနဲ့ စာချုပ်သက်တမ်း ကုန်ဆုံးဖို့ ဖြစ်ပနာ ပြင်သစ်ကလပ် မိုနာကိုအသင်းကို ပြောင်းရွှေ့ဖို့ သဘောတူညီမှု ရရှိထားရေလို့ သိရပါရေ။ အဲရစ်ဒီယာစွာ လွန်ခါရေ 2024 ခုနှစ် ဇန်နဝါရီလက စပါးအသင်းကနေ ဘိုင်ယန်မြူးနစ်အသင်းသို့ ပြောင်းရွှေ့လာစွာ ဖြစ်ပနာ အသင်းအတွက် 45 ပွဲ ပါဝင်ကစားပေးထားပါရေ။ အသက် 31 နှစ်အရွယ် ဘက်ကစားသမား အဲရစ်ဒီယာအနေနဲ့ စနေနေ့ ကစားဖို့ ရှိရေ လိပ်ဇစ်အသင်းနဲ့ ပွဲမှာ အနိုင်ရရှိခါကေ ယခုရာသီ ဘိုင်ယန်အသင်းနဲ့အတူ ဘွန်ဒက်စ်လီဂါဖလားကို ရရှိဖို့ ရှိနေစွာလည်း ဖြစ်ပါရေ။ ဟုတ်ပါရေ။ ဒေနေ့ မွေးတပတ် သတင်းအစီအစဉ်တိကတော့ခ ဒီလောက်ပါဗျ။ အကျွန်တော်ရို့ Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွေးတပတ် 8 နာရီနဲ့ ညစာဘက် 8 နာရီမှာ Facebook, website, YouTube နဲ့ Telegram channel ရို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား ဗိုလ် ဖီပီယာတိက ကောင်းဝီကပြီးကေ စိတ်ချမ်းသာကြောင်း ကိုယ်၏ကျန်းမာကြောင်းတိနဲ့ ပြည့်စုံနေကြပါနော်။ သာယာလှပတဲ့ အာရက္ခ ဖနိုင်ငံတစ်ဝန်းကို အရောင်စုံ ပိုင်ဆိုင်နေကြပါစေကြောင်း။ ကျွန်တော်ရို့ Arakan Princess Media ညီအစ်ကိုမောင်နှမရို့က ဆုတောင်းမေတ္တာပို့သပါရေ။ စောင့်မျှော်အားပီး နားထောင်ပီးခါခဲ့ဒေအတွက်လည်း ကျေးဇူးအများကြီးတင်ပါရေ။